ዳለ ዲበ ህሌኩም ሰላመትነ ቃድረት ከቦቶ ሓይሳም ወሓይሳት መታቅብለትና ምን እለ እንደ እትሌና አክባር ለሰዓት ግን ንቀድምቱ ከእሰልፍ አርእስ ለአክባር እቱ ግን ንተዓዴ። እት ምዴርየት ሰንዓፈ መእሰሰት ዘሪእ ወንዋይ በዕውር ራቴዕ ከተማት ሐርስ ተህይብ ህሌት። ውዛረት ሐርስ ዲብ ምዴርያት አቅሊም ምግብ እግላ ሻቁ አንፋራ ተእሂል ነዘመት። እት ምዴርየት ሰልዓ ዶር ከደማት እጅትማዕየት ወዶር ምጅተማዕ ዲብ መአሰሳት እግል ልትቀደም ሊከት ቀደመት። አሜሪካ ዲብ ፈርያት ተረብ ናይ ኩሉ ድወል ወዲል ህሌት ወሱቅ ጀማርክ እድንያይት ተጃረት ዲብ መሻክል ለካረ ክምሰልቱ ሸርሐ። ህንድ ወስሪላንካ ዲብ ድፋዕ ወመጃላት ብዕድ ለረከዘ እትፋቅያት ፈረመያ። እትሓድ አውሮፓ ናይ ዐስከርየት ቅድረት እግል ለአተርድ ለቀደመዩ ይማም መቃወመት ትትካብ ሳድፉ ህሌት። አርእስ አክባር ታብዓኩም፣ አዜ ዲብ ተፋሲል አክባር ግን ንተዓዴ። እት ምዴርየት ሰንዓፈ እግል ከረም ገብእ ዲብ በሀለ መዳሊት መአሰሰት ዘሪእ ወንዋይ በዕውል ራቴዕ ከደማት ሐርስ ተህይብ ህሌት። ለሸቅል ታብዕ ለሀለ ሻብ ተስፋልደት ክብሮም ለ10 ትራክተር እንደ ትፈረረ ዲብ ሰዓት እብ ሕሳብ 175 ናቅፋ ልትሀየብ ለሀለ ከደማት ሐርስ ምነ 15 እዳረት ደዋይሕ ለሰማን ክምሰል ሐርሰያ ሸርሐ። ለሸቅል ምስል ለሀላ ጠለብ ሸዐብ ክቡድ ክምሰልቱ እንደ ሐበራ፣ እተ መጽእ ወክድ ክምሰል ልትመሳነ እግል ልግባእ ትፋቀዳ። በዓል መቅደረት ዐማር ዘሪእ አሰይድ ዑቅባይ መብራህቶም እብ ጀሀቱ፣ እባ ክል ሰነት ዲብ ወክድ ሸዐብ ለልትሀየብ ከደማት ራቴዕ ዮም ዓመት 5000 ሄክታር ክምሰል ተሐረሰ አፍሀማ። ለልትሀየብ ሀላ ከደማት ሐርስ ምን ከሳር ማል ወተዐብ ለነጀ ሌጠ እንደ ይገብእ፣ ምን ናይ ለመድ አግቡይ ዲብ አግቡይ ጥዉር ለለዐደ ሰበቶ አተላላይ እግል ለህለ እግሉ አትፋቀዳ። መስኡል እዳረት ደዋይሕ ጨጋሮ አሰይድ የማነ ኪዳኔ ለትራክተራት ለሰውጎ ሸባብ ለርአው መሰባል ሐመዳ። ሐረስቶት እብ ጀሀቶም እብ ትራክተራት ለገብአ ሐርስ እግል ሸዐብ ዝያድ ክምሰል ልትሐሬ እንደ ሐበረው፣ ምኖም ለልጠለብ እግል ልቀድሞ ክምሰልቱ አከደው። ውዛረት ሐርስ ዲብ ምዴርያት አቅሊም ምግብ እግል ለሻቆ ሐዳይስ ወገዳይም አንፋራ ዲብ አግቡይ ጽብጣት ወእዳረት ወሳይቅ ወዐፍሽ ለረከዘ ተእሂል ምን ዮም 1 እስክ 5 አፕሪል ዲብ አስመራ ነዘመት። አግደ ሀደፍ ለተእሂል ፍንጌ ጀሃትለ ውዛረት ለሀለ ናይ ሸቅል ዕላቃት እንደ አደቀብካ ቀደሞት ወተውዜዕ ከደማት በርከት እተይ እግል ለሀለ ክምሰልቱ ዲባ ውዛረት መስኡል እዳረት ወማልየት አሰይድ ኤፍሬም ክፍሉ ሐበራ። ዲብ ቅስም ሐርስ ወአርድ አቅሊም ምግብ መማቅርሓይ ከደማት በርከት እተይ አሰይድ ሰለሞን ኮኸብ እብ ጀሀቱ፣ ከደማት በርከት እተይ ክምሰል ዘሪእ ወጂብ፣ አስማም ባልዒን፣ ሽፍር ወአላት ሐርስ ዲብ ሐረስቶት ለበጽሕ እበ አግቡይ እግል ልስኔ ለትገብእ ጸንሐት ወራት ሐቆ ለሸርሐ ለደርሰው ዲበ ሸቁ ዲበ አካናት እብ ሕስር ዛይድ እግል ልክደሞ አትፋቀዳ። ለመምርሕ ውዛረት ማልየት እንደ ተብዐ ለተሀየበ ተእሂል 75 ምእታይት እብ ፍዕል ወ25 ምእታይት ህዬ እብ ነዘር ለተሀየበ ክምሰል ዐለ ለሐበራ እት ውዛረት ሐርስ መስኡል ፈሬዕ ከደማት በርከት እተይ አሰይድ ዮሴፍ ተወልደ ህዬ ለደርሰው በቃዐቱ ለዐቅበ አግቡይ ሸቅል እንደ ተብዐው ከደማት ሳፊ ወሻፍግ እግል ለሀሌ እግል ልሻቄ ተሐሰበ። ለደርሰው እብ ጀሀቶም ለከስበው አምር ዲብ አግቡይ ሸቅሎም ለዐለ ነዋቅስ እግል ለአስኑ ለሰደ ክምሰልቱ ሸርሐው። ዶር ምጅተማዕ ዲብ መአሰሳት ከደማት እጅትማዕየት እግል ልዕቤ ሊካ ትቀደመት። ተፋሲል ናይ እሊ ከበር መንሱር ሳልሕ ሙሳ ወድ ሐቢብ እግል ልቀድሙ ተ። ዐፍወን። ሙዴርየት ሰልዓ መትመዳድ መአሰሳት ከደማት እጅትማዕየት እንደ ፈይሓ መትነፈዖት እግል ልዕቤ እተ ገብእ ለሀለ ጅህድ ዶር መጅተማዕ እግል ልትወቀል ሊካ ትቀደመ። ሙዲርለ ሙዴርየት አሰይድ ውኤላ መሐመድ ዐሊ ምን ሰነት 1977 እበ ገብአት ፊራሮ ከደማት ተዕሊም ዲብ ስዕ እዳራት ዳሕየት ክም በጽሐ፣ ሐቴ ዕያደት ለትትረከብ ዲበን ሰለስ መአሰሰት ዓፍየት ክም ዳለያ፣ ዔማት ማይ ጽሩይ ህዬ ዲብ አርበዕ እዳረት ዳሕየት መትቀዳም ሰኒ ክም ሰጀለ እንደ ሸርሐ፣ ለተርፈ ከደማት እግል ልትአከድ እብ ደረጀት መጅተማዕ ለአንበተ ወራታት እግል ለአተላሌ አትፋቀዳ። መስኡል ውሕደት ከደማት እጅትማዕየት አሰይድ ፈረጅ ከራር እብ ጀሀቱ፣ እትለ መደት እላ ስካን ምን ቅሩብ ለልትነፍዑ እቡ አሳስያይ መአሰሳት ዱሉይ ክም ሀለ እንደ አሸራ፣ ቀረቦት ማይ ጽሩይ ዲብ ደገጊት እግል ልትወሰዕ ለአንበተ ጅህድ፣ እብ ሰዳይት ውቅል ናይ መጅተማዕ ሰኒ ለአተላለ ምንመ ሀላ፣ ልሳዕ ሐል ለኢረክባ መሕገዝ ሰበት ሀላ ለመባደረት እግል ትትወቀል ትፋና። መስኡሊን እዳራት ደዋይሕ ሩም፣ ርከብ፣ ግርግር ገርሲ፣ ጣሕራ ወሐምባክታ ህዬ፣ ዲብ ድዋሮም እብ ለገብእ ለሀለ መአሰሳት ከደማት እጅትማዕየት፣ ወራታት አዳለዮት ወአውሰዖት ዲብ መናበረት ስካን ለትትሐመድ ፍገሪት ትትረከብ ምኑ ክም ሀሌት እንደ ሸርሐው፣ ለትከስሶም ጀሃት ሰደይት እግል ሊደው ተሐሰበው። አሰይድ ውኤለ መሐመድ ዐሊ ዲብ ደንጎባ መሕገዝ ማይ ጽሩይ ሐል እግል ልርከብ፣ ከምሰሌሁማ መሕገዝ መአሰሳት ዓፍየት ሐምባክታ ወጣሕራ ዶር ምጅተማዕ ለጠልብ ምን አውለውያት ከምሰልቱ እንደ አሸራ፣ መሕገዝ ማይ ጽሩይ እዳራት ደዋይሕ ባድን ለጊታ፣ መርበባይብ ወሸርኢት እግል ልርሀ ህዬ፣ ምስል ቅስም ርዝቅ ማይ እብ መትፋሃም ልትከደም ዲቡ ክም ሀላ ወደሐ። ዲብ አቅሊም ምግብ ወራታት ደሪስ ወአድረሶት ሕሳብ ለልርኤ ዕፌ ትቀደማ። ተፋሲል ናይ እሊ ከበር መንሱር ዐስማን እግል ትቀድሙ እግልናቱ። ወራታት ደሪስ ወአድረሶት ሕሳብ ለለአርኤ ዕፌ፣ ረበየት ሸንሀት ኤረትሪ ዲብ ሕሳብ እት ሐንቴ ለትብል ስቅራት፣ እብ ደረጀት አቅሊም ምግብ ዮም 5 አፕሪል ዲብ ሐረት ኤክስፖ ትቀደማ። እግል ለዕፌ መስኡል አርካን ውዛረት ድፋዕ ጀነራል ፊሊጶስ ወልደዮሃንስ ፈትሐዮ። መስኡል ፈርዕ ውዛረት ተዕሊም መምህር በላይ ሀብተጋብር እት ለአስመዐያ ከሊመት፣ ለዲብ ሕሳባት ልትርኤ ለጸንሐ ድዑፋት ሐል እግል ልግበእሉ፣ ዲብ ሕፍዝ ለተንከበ ክቱብ፣ ዲብ አግቡይ አድረሶት ለገብእ ተቅይር ወለተሀየበ ተእሂላት እግል አርአዮት ክም ትነዘመ ሸርሐ። ለሓላት እግል ልትጌመም ወእግል ልትሓየስ ምስዳር እግል ልትነሰእ፣ ፈርዕ ተዕሊም አቅሊም ምግብ እት ሰነት 2024 መሕበር ጎማት ክም ነዘመ፣ እግል ሐድ 800 መደርሲን ወመነዝመት ገበይ ምህሮ ህዬ ተእሂል ክም ወደ እንደ አሸረ፣ ፍገሪቱ ለለአትናይት ክም ትወደሐ። ወኪል ወዚር ተዕሊም አሰይድ ጴጥሮስ ሀይለማርያም እብ ጀህቱ፣ ዲብ መጃል ሕሳብ ለልትረአ ድዑፋት ሐል እግል ልርከብ እብ ደረጀት ወጠን ጅህድ ገብእ ክም ሀላ እንደ አሸረ፣ አግቡይ አድረሶት አትሓያስ እንደ ገአሉ ወአፍካር ደረሳ ክም ልትቀየር እንደ ገአ፣ ለሔሰት ፍገሪት እግል ትሰጀል ለሽቅል ክም ለአተላለ አፍሀማ። ዲብ ደንጎባ እግል ዝያድ 4 ሰነት መጃል ሕሳብ ለአደርሶ ለጸንሐው 21 ገዳይም መደርሲን መዳልየት ወወረቀት ሸሃደት ተሀየባ። እሊ ክእነ ዲብ እንቱ፣ ቀደም እላ መዳርስ ካልኣይት ደረጀት ሰማእታት ወአስመረ ሐፈሻዊ አምዕል ሕሳብ፣ መድረሰት እብራሂም ሱልጣን ህዬ አምዕል ዕሉም እጅትማዕየት ወድያ እት ህለያ፣ ለተርፈያ መዳርስ ህዬ ዲብ ለተሌ አምዔላት ክም ወድያ እሙር ህላ። መሕበር ምስኩናም ሐርብ ምሔርበት ኤረትርያ ዲብ ቀበት ዐድ ወካርጅ ምና ነብሮ ሕሱራም መዋጥኒን ዝያድ 800 አልፍ ናቅፋ ሰዳይት ማል ረክባ። ምንለ ማል 617,619 ናቅፋ እብ አንፋር ፈርዕ መሕበር ዲብ ዴንማርክ ወአንፋር መሕበር ወጠን አዋልድ አንሳት ኤረትርያ ንኡሽ ፈርዕ ኦፈንባድ ራይሽ ጀርመን ክምሰልሁማ እብ ሐሽምት ኤማን ወዐውቴ እግል ገቢል ለልትሀየብ ዲብ ገብእ፣ መስኡል መሕበር ወጠን ምሔርበት ምስኩናም ሐርብ ኤረትርያ አሰይድ ፍስሃዬ ተስፈሚካኤል ሐበረ። እምበል እሊ ዲብ ዴንማርክ ለነብሮ አንፋር ሐሽም ፓልቶክ EPLF ጀብሀት ሸዕብየት እግል ዲሞቅራጥየት ወዐዳለት ቪዥን ሩም ህዬ፣ ዲብ መዓስከር ደንደን አስመረ ለህለያ ምስክና ክቡድ ለበን አዋልድ አንሳት ሙናድላት አንፋር መሕበር ጠባይት 170,452 ናቅፋ፣ ክምሰልሁመ አንፋር መሕበር ደረሳ ካምቦኒ አስመረ ለዐለያ 23,000 ናቅፋ እግል መሕበር ወጠን ምሔርበት ምስኩናም ሐርብ ኤረትርያ ትበርዐ። ዲብ 4 አፕሪል ለገብአት ዓደት ሰለሞት ለሰዳይት ለረክበው መዋጥኒን እግል ኤሪና ዲበ ለሀበው ሐብሬ፣ እት ቀበት ዐድ ወካርጅ ለህለው መዋጥኒን ምሔርበት ምስኩናም ሐርብ እግሎም ወድዋ ለህለው ሰዳይት ማል ወመዋድ ለምስል ወጠኖም ለቦምተ ዕላቀት ወዲብ ምሔርበቶም ምስኩናም ሐርብ ለቦምተ ሕሽመት ለወዴሕ ክምሰልቱ አከደው። ከሓይሳም ወሓይሳት መታቅብለትና፣ እስክ እለ ለታብዐኩሞ አክባር ቀበት ዐድ ቱ ለዐለ፣ ሐቆለ መትዐደይት ዲብ አክባር ካርጅ እግል ንትዐዴ ቱ። አክባር ካርጅ። አሜሪካ ዲብ ፈርያት ተረብ ክለን ድወል ለወዴቱ ወሱክ ጀማርክ እድንያይት ተጃረት ዲብ መሻክል ለካሪ ክምቱ መነዘመት መጅልስ ቅራን ሐዘረት። ከም መሻክል ናይለ ምስዳር ዲብ እለ ሰነት እለ ዐቦት እቅትሳድ ዐለም ክምሰል ነቅሰት ለመነዘመት ዲብ ዮም 5 አፕሪል ዲብ አፍገረቱ ሸሬሕ ሐብርት ህሌት። ክስአት ረአስማል ወሸራከት ትጃረት ዲብ ብቆት ለካሬ ወሱክ ጀማርክ ዲብ እቅትሳድ ዐለም ሐቆ ሰነት 2008 ለአከ መሻክል ክምሰል ለህለ እግሉ ለመነዘመት ሕብርት ህሌት። አሜሪካ ለነስአተ ምስዳር እብ ፍንቲት እቅትሳድ ሐዋን ለበን ድወል እተን እደላ ወዴት ክምሰልታ ሰብ መቅደረት ናይለ መጃል ለሐብሮ። እዳረት ርኢስ ዶናልድ ትራምፕ ዲብ ዐዳ ዲብ ባልአት ፈርያት 10 ምእታይት ወምኑ ወለዐል ወሱክ ጀማርክ ክምሰል ቀረረት ልዘከር። ጀምሁርየት ቻይና ምስሉ ለገይስ በሊስ ተሀይብ ዲብ ህሌት፣ ድወል ብዕዳትመ በሊስ ክምሰል ለሀይበ ዲቡ ለሐዝራ ጻንሓተን። ህንድ ወስሪላንካ ዲብ ድፋዕ ወመጃላት ብዕድ ለረከዛ 10 እትፋቅ ፈረመያ። ለእትፋቅያት ርኢስ ውዘራእ ህንድ ናሬንድራ ሞዲ ዲብ ዮም 5 አፕሪል ዲብ ስሪላንካ ዝያረት ዲበ ወደ ዲብ ወክድ ለትፈረመ። እት መጃል ድፋዕ እብ አሳስ ለትበጽሐ እትፋቅያት፣ ክልኤ ለደውለት ናይ ሕበር ተድሪብ ዐስከሪ፣ ተእሂል ወጎማት ሕበር እግል ሊደያ ቱ። ለእትፋቅ ዲብ ጠወሮት መጃላት አምን ወዐስከርየት ዶሩ ቀሊል ክምሰል ኢኮንመ ተአመረያ። እሊ ክእነ ዲብ እንቱ ህንድ ስሪላንካ ዲብ እቅትሳድ፣ ዓፍየት፣ ተዕሊም ወጣቀት እግል ልሳደያ ላለአቀድር እትፋቅያት ፍሩማት ህለያ። ህንድ እቅትሳድ ስሪላንካ እግል ለሐሶሰ ሰዳይት ማል ክምሰል ወዴመ ርኢስ ውዘራእ ናሬንድራ ሞዲ ሕቡር ሀላ። እትሓድ አውሮፓ ናይ ዐስከርየት ቅድረቱ እግል ለአተርድ ለቀደመዩ ይማም ሜዛንየት ምን ሽዑብ አንፋር ድወል መቃወማት ሳድፍ ሀላ። ለይማም ላልትቃወም እሴራር ሰላም ዲብ ኢጣልያ፣ ፈረንሳ ወቤልጁም ወብዕዳት ድወል ክምሰል ገብአ ተአመረ። እትሓድ መጃል ዐስከርየት እግል ልጠወር 800 ቢልዮን ዩሮ እግል ልፍገር ይማም ቅዱም ክምሰል ሀላ ዲብ ልትአመር፣ ለሜዛንየት እቅትሳድ አንፋር ድወል ዲብ ብቆት ለትካሪ ክምሰልተ መሴረት ሸርሐው። እትሓድ አውሮፓ ናይ ድፋዕ መቅደረቱ እግል ለአዳቅብ ለቀደመዩ ይማም ሜዛንየት እብ ዐውል እቅትሳድ ድወል እግል ልግበእ ክምሰል ኢወጅብ ሰብ መቅደረት ለሐዝሮ ጻንሓም ቶም። ድወል አውሮፓ ምን መተንካብ ዲብ አሜሪካ እንደ ፈግረያ ናይ ኖሰን መቅደረት ድፋዕ እግል ለአድምና በርናምጅ ምንመ በን፣ ለስታት ዲብ ወቅት ሐጪር እግል ልትዐወት ክምሰል ኢቀድር ለሰብ ለመቅደረት ለሐብሮ። አምን አውሮፓ እብ ፍንቲት ሐቆ ሐርብ ዩክረይን ክምሰል ሀጎገ ተቃሪር እት ለሐብር፣ አንፋር ድወል አምነን እግል ለአድምና ካድማ ክምሰል ህለያመ ለአፍህም። ከሓይሳም ወሓይሳት መተቅብላትና አክባር እንዳ አትመምና እንደ ንሳራሕ አርእስ አክባር ግንድገም። እት ምዴርየት ሰንዓፈ መአሰሰት ዘሪእ ወንዋይ በዐል ራቴዕ ከደማት ሐርስ ተህይብ ህሌት። ውዛረት ሐርስ ዲብ ምዴርያት አቅሊም ምግብ እግል ለህለው አንፋራ ተእሂል ነዘመት። እት ምዴርየት ሰልዓ ዶር ምጅተማዕ ዲብ መአሰሳት ከደማት እጅትማዕየት እግል ልዕቤ ሊካ ትትቀደም። አሜሪካ ዲብ ፈርያት ተረብ ኩለን ድወል ለወዴቱ ወሱክ ጀማርክ መነዘመት መጅልስ ቅራን ክምሰል ኢትከበተቱ ሐበረት። ህንድ ወስሪላንካ ዲብ ድፋዕ ወመጃላት ብዕድ ለረከዘ እትፋቅ ወደያ። ወእትሓድ አውሮፓ ናይ ዐስከርየት ቅድረቱ እግል ለአተርድ ለቀደመዩ ይማም መቃወመት ሳድፉ ክምሰል ህሌት ተሐበረ። ከገድም ሓይሳም ወሓይሳት መታቅብላትና ለእግል ዮም ዱሉይ ዐለ አክባር ትለታም ሀላ። ምስል ለተሌ በራምጅና ወቅት በኪት ወስዒድ ንተምኔ።